ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ. ມື້ນີ້ເຂົ້າມາບ້ານເນາະ ເຂົ້າມາສ່ອງເບິ່ງຊ່າງອີກ. ມື້ວານນີ້ບໍ່ໄດ້ຖ່າຍພີ່ນ້ອງ ມື້ວານນີ້ຊ່າງເທເສົາ ຕໍ່ເສົາຮຽບຮ້ອຍເນາະ. ມື້ນີ້ຊ່າງໜ້າຊິຂຶ້ນໂຄງ ເພາະວ່າຊ່າງຊິເຮັດ ຊ່າງທີ່ເຮັດເຮືອນໃຫ້ເຮົານີ້ມີສາມຂັ້ນຕອນພີ່ນ້ອງ ທີ່ເຂົາເຈົ້າຊິເຮັດເນາະ. ຂັ້ນຕອນແລກກໍຄືຕໍ່ເສົາເນາະ, ຂັ້ນຕອນທີສອງກໍຄືຍົກໂຄງມຸງຫຼັງຄາ, ຂັ້ນຕອນທີສາມກໍຄືກໍ່ເຮືອນຂຶ້ນເລີຍ ສູງຂຶ້ນເນາະ. ສາມຂັ້ນຕອນນີ້ພີ່ນ້ອງ. ດຽວຊິພາເຂົ້າມາເບິ່ງວ່າຊ່າງອັນເຮັດຫຍັງມື້ນີ້. ຕອນນີ້ກຳລັງຈອດເຫຼັກຕໍ່ເຫຼັກ. ມື້ນີ້ເຮັດຫຍັງຊ່າງມື້ນີ້? ຊິຕໍ່ເຫຼັກຂຶ້ນໂຄງຫຼັງຄາແລ້ວບາດນີ້. ອໍ ຕໍ່ເຫຼັກຂຶ້ນໂຄງຫຼັງຄາ. ວັນນີ້ຕໍ່ເຫຼັກຂຶ້ນໂຄງຫຼັງຄາພີ່ນ້ອງມື້ນີ້. ເຂົາກໍບໍ່ເຮັດເຫຼັກມາແບບຍາວເລີຍເນາະ ເນາະ. ເຮົາຊິເຮັດໂຮງງານອັນຂາຍເຫຼັກແຂ່ງກັບຫວຽດບໍ່? ຮະ? ເອີ ຢາກໄດ້ຍາວສ່ຳໃດກໍສັ່ງ ບໍ່ຍາກຈອດເນາະ. ຈັກວ່າຫວຽດເຈັ້ງໄປເລີຍຈັກ. ສັງກະສີກໍຍັງຢາກໄດ້ຍາວສ່ຳໃດກໍໄດ້ເນາະ. ໄດ້ 15 ແມັດກໍໄດ້. ມີແຕ່ເຫຼັກນີ້ແຫຼະໄດ້ຈອດພີ່ນ້ອງ. ມັນສຸດແຕ່ 6 ແມັດບໍ? ເຫຼັກນີ້ຍາວສຸດ 6 ແມັດເນາະ. ມາຊ່າງກໍຕັດແລ້ວກໍຈອດໃຫ້ມັນຍາວສ່ຳຕົວເຮືອນ. ສອງ ສີ່ ຫ້າ ຫົກຄົນພີ່ນ້ອງ ຊ່າງ ເຂົາເຈົ້າທຳງານກັນເປັນທີມແປັບດຽວເນາະ. ສະຫຼຸບມື້ນີ້ຂຶ້ນໂຄງພີ່ນ້ອງ ມື້ໜ້າກໍຊິຄືມຸງຫຼັງຄາເນາະ. ຕັດກັນໄດ້ທັງນັ້ນ. ຕັດອັນປອກໄມ້ອອກພີ່ນ້ອງ ຕັດແຕ່ສ່ວນຫົວແລ້ວເຂົາເຈົ້າຊິຈອດຍົກໂຄງໄວ້ເນາະ. ອັນນີ້ທາງໃນພີ່ນ້ອງ ເບິ່ງເສົາຕໍ່ ຄືແລ້ວນີ້ ຄືຊິໄດ້ທາສີໃໝ່ເບິດລະພີ່ນ້ອງເນາະ. ເບິ່ງທາງນີ້ ທາງເບິ່ງເທິງ ນີ້ ພີ່ນ້ອງວ່າງາມຢູ່ພີ່ນ້ອງ ເຮືອນມັນສູງ ຕໍ່ສູງຂຶ້ນອີກເນາະ ປະມານແມັດ 50. ອັນນີ້ຄືເຄື່ອງຕຳພີ່ນ້ອງ ໝາກນາວເນາະ ສະຫຼອຍເອົາເກັບເຂົ້າມາ ຊື້ອັນໝາກຖົ່ວ ໝາກແຕງ ໝາກເລັ່ນ ອັນນີ້ໝົກປາ ອັນນີ້ສົ້ມຜັກພີ່ນ້ອງ ສົ້ມຜັກເນາະ ມາໄວ້ໃຫ້ຊ່າງກິນເຂົ້າທ່ຽງ. ຊື້ສົ້ມຜັກ ໝາກຖົ່ວ ໝາກແຕງ ມາໄວ້ໃຫ້ຊ່າງຕຳກິນເອງ ກັບອັນ ໝົກປາ ມີໝົກດຽວ ຊ່າງໄວ້ຕູ້ເດີ. ໝາກຖົ່ວ ໝາກແຕງ ໝົກປາ ສົ້ມຜັກ ເອົາໄວ້ໃນຕູ້ເດີຊ່າງເດີ. ດຽວຕຳກິນຕອນທ່ຽງຊຸມເຈົ້ານະ. ຕຳກິນເຮັດກິນໂລດເດີ. ໝາກພິກ ແປ້ງນົວ ປາແດກຢູ່ໃນ. ສະຫຼຸບມື້ນີ້ຂຶ້ນໂຄງຈ້າພີ່ນ້ອງ. ໄປ ຊິພາເຂົ້າໄປເບິ່ງຊ່າງທາງໃນພີ່ນ້ອງ. ຊິຂຶ້ນໂຄງແລ້ວ. ຊ່າງວ່າຟ້າວຂຶ້ນໂຄງ ຮ້ອນແດດແຫຼະ ຊ່າງວ່າ. ຊ່າງວ່າຮ້ອນແດດແລ້ວ ຟ້າວຂຶ້ນໂຄງກ່ອນ. ເຂົາເຈົ້າລວມກັນນີ້ຫົກຄົນພີ່ນ້ອງ ມີເຂົາເຈົ້າຊຳນານຫຼາຍດ້ານຢູ່ເດ້. ອ້າຍຜູ້ລາວຈັບໄມ້ນີ້ລາວຖະໜັດກະໂຫຼ. ເຂົາເຈົ້າຈັບຕົວກັນມາລວມກັນແບບຖະໜັດກັນເບິດເຮັດ ເຂົາເຈົ້າເຮັດເບິດ ເຮັດເປັນເບິດນະພີ່ນ້ອງ ທຸກພະແນກນະ. ຕ່າງຄົນຕ່າງແບບຊຳນານແຕ່ຄົນລະດ້ານ ຜູ້ໜຶ່ງກະໂຫຼ ຜູ້ໜຶ່ງກໍ່ ຜູ້ໜຶ່ງສາບ ຊີ້ນະ ແລ້ວຜູ້ໜຶ່ງນັ້ນຖະໜັດເຫຼັກ ຖະໜັດຫຼັງຄາ ມາລວມກັນ ບາດນີ້ກໍເລີຍ ເຂົາເຈົ້າກໍເລີຍເຮັດເປັນເບິດພີ່ນ້ອງ. ບອຍກໍເລີຍຈ້າງເຂົາເຈົ້າທີດຽວເຮັດແບບນີ້ເລີຍ ທັງກໍ່ ທັງຕໍ່ເສົາ ທັງສາບເນາະ ລວມເບິດເລີຍ. ເຈົ້າມືອາຊີບ. ລົດໄອຕິມມາແລ້ວພີ່ນ້ອງ ສັ່ງໄອຕິມມາ ຊິເອົາໄປໃຫ້ຊ່າງເນາະ ກິນນັ້ນແກ້ຮ້ອນ. ເອົາ ດຽວໃຫ້ລາວກໍໄດ້. ກະແລັມ ກະແລັມ ຊ່າງ ຊ່າງ ກະແລັມ ກະແລັມ. ໄອຕິມນ້ອງທຳມາແລ້ວ. ມີຂະໜົມປັງຕິ? ໄມ່ມີເລີຍ. ຊື້ກະແລັມມາແຈກ ອັນ ທີມງານຊ່າງພີ່ນ້ອງ. ເປັນໄດ ແຊບບໍ່? ບໍ່ແມ່ນເຈົ້າໃດດອກ ພໍ່ເຖົ້າເຮົາເຮັດເອງ ເຮັດສົ່ງເຂົາເຈົ້າຂາຍ. ບໍ່ມີຂະໜົມປັງບໍ່ພໍ່ເຖົ້າ? ອໍ ພໍ່ຄ້ານ້ອຍໄອຕິມຊິງພີ່ນ້ອງ ຜູ້ໃດຢາກເໝົາກໍເໝົາໄດ້ ຖ້າລັດກິນໂລດ. ຕ້ອງໄປໃສນະພ້ອງມື້ນີ້ ຕິດຕາມ FC ຂອງບ່າວບອຍ ອັນນ່າ FC ຂອງອັນບ່າວອອຍ ສາວລອຍ. ລົງນາພອງເນາະ ຖ້າລັດກິນໂລດພີ່ນ້ອງ. ນີ້ສາຍນີ້ລົງໄປນາຄຳນາພວກ ລົງນາພອງ ປະມານນັ້ນ. ຖ້າລັດກິນໂລດພີ່ນ້ອງ ພໍ່ເຖົ້າລາວຊິລົງຮອດນາພອງ ແລ້ວລັດຈຶ່ງຢູ່ພຸ້ນ. ຈື່ໄວ້ເດີນີ້ ຄົນຫຼໍ່ໆກວ່າໝູ່ນີ້. ເອົາ ຢ້ຽມ ຢ້ຽມຊະ. ໂຍນຂຶ້ນໄປໃຫ້ໄອ້ຫວຽດກໍໄດ້ດອກ ອັນນີ້ນະ. ເອົາ ຊິມເບິ່ງ ຊິມເບິ່ງ ແຊບຢູ່ບໍ່? ບໍ່ໄດ້ໃຫ້ກິນຟຣີເດ້ອ້າຍ ຊິຫັກຈາກເງິນຄ່າຈ້າງຫັ້ນລະ. ເວົ້າຫຍອກລາວພີ່ນ້ອງ ຫັກເງິນໄອ້ຫວຽດເດີ. ມື້ນີ້ໄອ້ຫວຽດມາເຕັມຊຸດແລ້ວເນາະ. ຂອງພໍ່ເຖົ້າແມ່ເຖົ້າເຮົາເຮັດເອງອັນນີ້ ເຂົາເຈົ້າເຮັດສົ່ງໃຫ້ເຂົາເຈົ້າຂາຍ. ແຊບຢູ່ບໍ່? ແຊບຢູ່ນະ. ມາຮັບຢູ່ໃນນີ້ເດ້ ຢູ່ທາງນານີ້ ຊິຮັບຢູ່ໃນນາ ໜູໄປເຮັດຂາຍ. ຂອບໃຈ. ລາຄາສ່ຳກັນພີ່ນ້ອງ ຊື້ນຳພໍ່ນ້ອງເມຍກໍ 10 ບາດເນາະ ເພາະວ່າອັນນີ້ລາວຮັບໄປຂາຍນີ້ຄືໃຫ້ລາຄາສ່ຳກັນກັບຕົວເຈົ້າຂອງ ລາຄາສ່ຳກັນພີ່ນ້ອງ ບໍ່ໄດ້ແພງກວ່າເນາະ ຜູ້ເຂົາເຈົ້າເລາະຂາຍນີ້ກໍລາຄາສ່ຳກັນກັບທີ່ເຮົາຂາຍຢູ່ໃນນາ. ຜູ້ໃດຢາກໄດ້ກໍຊື້ພີ່ນ້ອງ ຫຼາຍຄົນຢູ່ພີ່ນ້ອງ ເຂົາເຈົ້າແລ່ນກັນຄົນລະສາຍ. ຜູ້ແສບຜູ້ສາວກິນຟຣີ. ອີຫຍັງເກາະ ອີຫຍັງເກາະ ນົມໃຫຍ່ກິນຟຣີ ນົມບໍ່ມີຊື້ກິນເອງ. ນົມໃຫຍ່ກິນຟຣີ ນົມບໍ່ມີຊື້ກິນເອງ. ໂອເຄ ຂອບໃຈເດີພໍ່ເຖົ້າ ເຮງໆ ລວຍໆ ຂາຍເບິດໄວໆ. ຈ້າ ນີ້ພີ່ນ້ອງ ແຊບແນ່ນອນ ຮັບປະກັນເຢັນທຸກຄຳ. ຄ້ຳໄວ້ພີ່ນ້ອງ ຄ້ຳໃຫ້ມັນຊື່ ບໍ່ໃຫ້ມັນລ້ຽວ ບໍ່ໃຫ້ເສົາມັນອຽງມັນຫຍັງ ອັນນີ້ເຂົາເຈົ້າຄ້ຳໄວ້. ບໍ່ໃຫ້ ບໍ່ແມ່ນຊ່າງ ແຕ່ກໍພໍຮູ້ຢູ່ພີ່ນ້ອງ ເຂົາເຈົ້າເຮັດຂັ້ນຕອນໃດ ເຮັດນັ້ນເຮັດນີ້ ກໍພໍຮູ້ຢູ່ເນາະ. ຖ້າແມ່ນເຮັດເອງຄື FC ບອກນະ ກໍຄືຊິແບບເຮັດໄດ້ຢູ່ພີ່ນ້ອງ ແຕ່ວ່າປີໃດຊິແລ້ວ. FC ເພິ່ນແນະນຳວ່າ ໃຫ້ຈ້າງພໍ່ເຖົ້າເລີນມາເຮັດໃຫ້ເນາະ ແລ້ວກະເຮົາເຮັດເອງນຳຈັ່ງຊີ້ນະ. ບອຍກໍວ່າມັນນານໄດ້ຢູ່ໂພດພີ່ນ້ອງ ຄັນເຮັດແບບນັ້ນ. ພໍ່ເຖົ້າເລີນລາວກໍຈອດໄດ້ຢູ່ ແຕ່ລາວຈອດບໍ່ງາມຊີ້ນະພີ່ນ້ອງ ຈອດພໍຂຶ້ນໂຄງຫຼັງຄາເຮືອນອັນນີ້ ຈອດ ລາວກໍພໍຈອດໄດ້ຢູ່ ແຕ່ວ່າມັນກໍຈອດບໍ່ຢາກຄັກຫັ້ນເດ ເຮົາແບບ ລາວບໍ່ໄດ້ແບບມືອາຊີບທາງດ້ານຈອດເນາະ. ຖ້າເລື່ອງເຮັດເຮືອນໃໝ່ນະ ບໍ່ຕ້ອງຫ່ວງ ພໍ່ເຖົ້າເລີນລາວຖະໜັດ. ແຕ່ຄັນເຮັດເອງກໍເຮັດໄດ້ຢູ່ດອກພີ່ນ້ອງ ແຕ່ວ່າມັນຍາກເນາະ ໃຊ້ເວລາເຫິງພ້ອມເພື່ອຊິແລ້ວ. ຂະໜາດຊ່າງເຂົາຜູ້ຊຳນານເຮັດຍັງເດືອນໜຶ່ງອະ ຄັນເຮົາເຮັດບໍ່ເປັນ ບໍ່ຊຳນານ ຈອດນັ້ນຈອດນີ້ ແຮງເຕັກພີ່ນ້ອງ ບໍ່ ແບບເປັນປີບໍ່ຈັກຊິແລ້ວເນາະ. ສະຫຼຸບເອົາ ຈ້າງເອົາງ່າຍກວ່າພີ່ນ້ອງ. ເບິດເງິນຫຼາຍກໍຢ່າມັນເນາະ ເຮົາກໍເຮັດເອງກໍເຮັດຕູບເຮັດຕຽງຊະ. ເລີ່ມຂຶ້ນໂຄງແລ້ວ ຂຶ້ນໂຄງທີລະເສັ້ນສອງເສັ້ນພີ່ນ້ອງ. ຖ້າເບິ່ງວ່າຊິເປັນແນວໃດ ເລີ່ມເປັນຮູບເປັນຮ່າງຂຶ້ນທີລະໜ້ອຍແລ້ວ. ຖ້າເບິ່ງວ່າມັນຊິອອກມາຊົງອະໄລ. ເລີ່ມມີການຈອດແລ້ວພຸ້ນ ເມື່ອ ດຽວຊິອັບເດດໃຫ້ເບິ່ງຕະຫຼອດເນາະພີ່ນ້ອງ ວ່າຮອດຂັ້ນຕອນໃດແດ່ເນາະ. ດຽວຊິໃຫ້ລົງຄລິບເລື້ອຍໆເນາະພີ່ນ້ອງ. ຈັ່ງໃດກໍຝາກເບິ່ງຝາກຕິດຕາມເປັນກຳລັງໃຈໃຫ້ແດ່ເດີພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ສະຫຼຸບມື້ນີ້ຊ່າງຂຶ້ນໂຄງເນາະ ຂຶ້ນໂຄງຕຽມຊິມຸງຫຼັງຄາ. ສ່ວນແອ້ມກໍ່ເຮືອນນະ ຊ່າງຊິເອົາໄວ້ນຳຫຼັງ ເພາະວ່າຢ້ານຝົນຕົກພີ່ນ້ອງ. ຄັນເຮົາມຸງຫຼັງຄາໄວ້ເນາະ ແລ້ວກະມັນກະຊິບໍ່ແດດເນາະ ຊ່າງກະຊິບໍ່ຮ້ອນແດດທຳງານຈັ່ງຊີ້ນະ ຊ່າງກະເລີຍວ່າມຸງຫຼັງຄາໄວ້ກ່ອນເນາະ. ແລ້ວກະຍາມກໍ່ຍາມສາບ ຊ່າງກະຊິໄດ້ແບບບໍ່ຕາກແດດຕາກຝົນນະພີ່ນ້ອງ. ເພິ່ນກະເລີຍແບບກໍ່ເສົາຂຶ້ນເນາະ ກໍ່ເສົາຂຶ້ນ ແລ້ວກະຍົກໂຄງມຸງຫຼັງຄາໄວ້ເນາະ. ສະຫຼຸບມື້ນີ້ກໍຄືຍົກໂຄງພີ່ນ້ອງ ສ່ວນມຸງຫຼັງຄານີ້ກໍຍັງຊິຍັງອີກຫຼາຍມື້ຢູ່ເນາະ ເພື່ອຊິຍົກໂຄງແລ້ວນີ້ກໍບໍ່ແມ່ນງ່າຍເນາະ. ມື້ວານນີ້ກະຊ່າງເພິ່ນເທປູນ ເທຕໍ່ເສົາຫັ້ນລະພີ່ນ້ອງ. ໃຊ້ເວລາຕໍ່ເສົານີ້ປະມານ 2 ມື້ແລ້ວເນາະ ຈຶ່ງໄດ້ຕໍ່ແລ້ວ. ຄັນກໍ່ ທັງກໍ່ທັງສາບນີ້ກະຊິໃຊ້ເວລາເປັນທິດພຸ້ນລະພີ່ນ້ອງເນາະ ປະມານນັ້ນເນາະ. ສະຫຼຸບແລ້ວກະຊິເປັນເດືອນເນາະ ຈັ່ງຊິແລ້ວເນາະ. ໄປແລ້ວພີ່ນ້ອງ ສະບາຍດີ.